हेलो फ्रेंड्स, नमस्कार। समस्त को HDFC लाइफ तरफ हार्दिक अभिनंदन और सुस्वागत। आज गोटे भल जमीती कि समस्त उपकार हम से गोटे अपरजरे विषय नहीं कहूँ जोटा कि आमर HDFC लाइफ इन्शुरेंस। आजिकल प्रत्येक घरे गोटे गोटे इन्शुरेंस करवा आवश्यक। से जड़े चाकरिया होता जड़े व्यवसाय होता जड़े सेल्फ एम्प्लॉय होता समस्ते तांकर जीवन काल मध्य गोटे इन्शुरेंस करवा निहात दरकार। देखंतु प्रत्येकंकर परिवार अच्छन्ति तांको घरे पिलाटारो मोट 25 वर्ष पर्यंत तांकर छुआ निश्चित थिबे, जेहेतु तांकर भविष्यत केमिति उज्ज्वलमय होबो से विषय नहीं मध्य प्रत्येक बाबा माँ चिंता करिथांती। एणु से गोटे HDFC लाइफ इन्शुरेंस रो गोटे प्रोडक्ट नहीं आपण मानकर गोचरार्थे जनाऊँगी, जोटा कि प्रत्येक घरे घरे गोटे इन्शुरेंस रहिबा आवश्यक। बापा माँ जदि निजर पिला मानकर इम्प्रूवमेंट पई चाहती तांकर भविष्यतर कार्य केमती लागिवो सीटा पई चाहती, ताहले गोटे इन्शुरेंस करी भविष्यत रे फाइनेंशियल फ्रीडम है जंत रही पारिबे, सीटा ही यह गोटे नारा। सेतिपई आपण माने मु जो HDFC लाइफ रो क्लिक टू अचीव पर एडवांटेज विषय नहीं कहबी, ताहा आपण माने ध्यान सह शुणु। जेहेतु समस्त को बहुत भल लगिवो। HDFC गोटे ब्रांड, से ब्रांड रो प्रोडक्ट विषय नहीं जानिबा माने निश्चित आपण मानक मन को छुईबो। सेतिपई मु आज गोटे प्रोडक्ट नहीं कहूची। ए वीडियो देखी आपण माने शेयर करिवे, लाइक करिवे, सब्सक्राइब करिवे, ता सहित बेल बटन को दबे बोली मु आशा करुची। देखंतु HDFC लाइफ क्लिक टू अचीव पर एडवांटेज यह करबा कोले जनकर बयस अनुपात रे इन्शुरेंस आरंभ करिया पड़िबो। देखंतु स्क्रीन रे देखि पारुथिबे रजनी दास बोली गोटे व्यक्ति तांकर एज होची 25 वर्ष। से जदि तांकर बयस 25 वर्ष बेले जदि से जदि गोटे इन्शुरेंस आरंभ करुचंती तांकु कि बड़ी भाव में बेनिफिट होची HDFC लाइफ तांकु से बड़ी बेनिफिट देबो। देखंतु तांकर बयस होची 25 वर्ष। आउ से जदि गोटे 2 लाख टंकार पॉलिसी प्रीमियम करुचंती ताहेले तांके देबे 12 वर्ष डिपॉजिट करिवे। 12 वर्ष डिपॉजिट दे कले तांकर टंका होची 24 लाख टंका। आउ 24 लाख टंका डिपॉजिट हला परे सीए तांकर बयस जेते बेले 50 वर्ष होइथिबो
ସେତେବେଳେ ସେ ମୋଟାମୋଟି ଭାବରେ 72,97,000 ଟଙ୍କା ପାଇସାରିଥିବେ। କେମିତି ଦେଖନ୍ତୁ, ଗିଭ୍ 24 ଲାଖ ଗେଟ୍ 72.97 ଲାଖ। ଏହା ହେଉଛି HDFCର ସିଧାସଳଖ ଭାବରେ ସ୍କ୍ରିନ୍ରେ ସେୟାର କରାଯାଇଛି। ଦେଖନ୍ତୁ, ଏଇଟା ହେଲା ସେ ଦେଲେ 24 ଲକ୍ଷ, ପାଇଲେ 72,97,000। ଦେଖନ୍ତୁ, ପରବର୍ତ୍ତୀ ସମୟରେ ସେ ଯେତେବେଳେ 2 ଲକ୍ଷ ହିସାବରେ 12 ବର୍ଷ ବାନ୍ଧିବେ, 12 ବର୍ଷ ପରେ ସେ ପାଉଛନ୍ତି 13 ବର୍ଷରୁ ତାଙ୍କର ଇନକମ୍ ଆରମ୍ଭ ହୋଇଯିବ। ଦେଖନ୍ତୁ, 13 ବର୍ଷ ପରେ ତାଙ୍କର ଇନକମ୍ ଆରମ୍ଭ ହୋଇଯିବ, ଯେଉଁଟାକି କଲମ ନମ୍ବର 14ରେ ଅଛି। ଦେଖନ୍ତୁ, 13 ବର୍ଷରେ ତାଙ୍କୁ ଇନକମ୍ ଆରମ୍ଭ ହେବ 1,98,182 ଟଙ୍କା, ମାନେ 1,98,182 ତାଙ୍କେ ପ୍ରତି ବର୍ଷ ପାଇ ଯିବେ, ଅପ୍ ଟୁ ତାଙ୍କର ବୟସ ଯେତେବେଳେ 50 ବର୍ଷ ହେବ ସେତେବେଳେ ପର୍ଯ୍ୟନ୍ତ ପାଇ ଯିବେ। ଯେତେବେଳେ ତାଙ୍କେ ପାଇସାରିବେ, 50 ବର୍ଷ ଯେତେବେଳେ ହେଇଯିବ, ତାଙ୍କୁ ମ୍ୟାଚୁରିଟିରେ ନେବେ 47,20,165 ଟଙ୍କା, ଯାହାକି 47,20,165। ଏଟା ହେଉଛି ଜଣେ ବ୍ୟକ୍ତିର 2 ଲକ୍ଷ ଟଙ୍କା ଡିପୋଜିଟ୍ରେ। ଏହିଭଳି ଭାବରେ ଆପଣମାନେ ନିଜର ଶକ୍ତି ଅନୁଯାୟୀ 2 ଲକ୍ଷ, 4 ଲକ୍ଷ, 5 ଲକ୍ଷ ଏହିଭଳି ଭାବରେ ମଧ୍ୟ ଆପଣମାନଙ୍କର ଶକ୍ତି ଅନୁସାରେ, ସମ୍ବଳ ଅନୁସାରେ ଡିପୋଜିଟ୍ କରି ଏହିଭଳି ଭାବରେ ଫାଇନାନ୍ସିଆଲ ଫ୍ରିଡମ୍ ହୋଇପାରିବ। ଯେମିତିକି ଭବିଷ୍ୟତରେ ଆମର ପିଲାମାନଙ୍କର ପାଠଶାଠ ଉପରେ ହେଉ, ମନେକର ଝିଅର ବାହାଘର ହେଉ, ପୁଅର ବାହାଘର ହେଉ, ଏମିତିକା ସମୟରେ ଏଇଟା ନିହାତି ଭାବରେ ଆପଣଙ୍କୁ ଗୋଟିଏ ଫାଇନାନ୍ସିଆଲ ଫ୍ରିଡମ୍ ଦେବ। ତାପରେ ଏହି ପ୍ଲାନ୍ ହେଉଛି ଡିଫରମେଣ୍ଟ ପିରିୟଡ଼ ପ୍ଲାନ୍, ଯାହାକି କଣ୍ଟିନ୍ୟୁଲି ଆପଣ 12 ବର୍ଷ ବାନ୍ଧିଲା ପରେ ଆପଣଙ୍କର ଇନକମ୍ଟା ଆରମ୍ଭ ହେବ। ଯଦି ଆପଣ ଆଉ ଗୋଟିଏ ଏହି ଆମାଉଣ୍ଟକୁ ନେଇକିରି ଆଉ ଗୋଟେ ଆମାଉଣ୍ଟ ଯଦି ଆପଣ କରିବେ, ଡିପେଣ୍ଡମେଣ୍ଟ ନ ରଖିକି ଯଦି ଆପଣ ଡିପୋଜିଟ୍ କରିବେ, ତାହେଲେ ଆପଣ ବାନ୍ଧିବାର 7 ଦିନ ପରେ ହିଁ ଆପଣ ପାଇ ଯିବେ। ଆପଣଙ୍କୁ 50 ବର୍ଷ ହେଲା ପର୍ଯ୍ୟନ୍ତ ପାଇ ଯିବେ। କିନ୍ତୁ ଏତିକି ଡିଫରେନ୍ସ, ଡିପେଣ୍ଡମେଣ୍ଟ ପିରିୟଡ଼ରେ ଯେଉଁ ବେନିଫିଟ୍ ରହୁଛି, ନନ୍ ଡିଫରେମେଣ୍ଟରେ ସେତିକି ବେନିଫିଟ୍ ହେବନି। ଦେଖନ୍ତୁ, ଏଠି ଆପଣ ମୋଟ ଉପରେ 72,97,000 ପାଉଛନ୍ତି। ଯଦି ନନ୍ ଡିପେଣ୍ଡମେଣ୍ଟ କରିବେ ମାନେ ତୁମର ପାଖାପାଖି 50% କମିଯାଉଛି। ସେଥିପାଇଁ ଯିଏ ଡିପେଣ୍ଡମେଣ୍ଟ କରୁଛନ୍ତି ତାହେଲେ ଭଲ ବେନିଫିଟ୍ ରହିବେ। ଯଦି ନନ୍ ଡିପେଣ୍ଡମେଣ୍ଟ ରହିଲେ କିଛି ପରିମାଣରେ ଆପଣଙ୍କୁ ଆମାଉଣ୍ଟଟା କମିଯିବ। ସେଥିପାଇଁ ଯେମିତି ହେଲେ ତ ଭବିଷ୍ୟତର ପିଲାଙ୍କୁ ତ ଆମେ କାର୍ଯ୍ୟରେ ଲାଗିବ ନା, ସେଥିପାଇଁ ଆପଣମାନେ ଡିପେଣ୍ଡମେଣ୍ଟରେ ଆପଣ ପ୍ଲାନ୍ କରନ୍ତୁ। ଗୋଟିଏ ଇନ୍ସୁରାନ୍ସ କରିବା ପାଇଁ ଚେଷ୍ଟା କରନ୍ତୁ। ଯେତେ ଦର୍ଶକ ବୃନ୍ଦ ଶୁଣୁଛନ୍ତି, ମୋର ସୁଲୋଚନା ଟୁଥ୍ ଟକ୍
ୟୁଟ୍ୟୁବ୍ ଚ୍ୟାନେଲକୁ ସବସ୍କ୍ରାଇବ୍ କରିବେ ବୋଲି ଆଶା କରୁଛି। ନମସ୍କାର।